มาคาสเวยูมยาโวลูโรชีบิวเมยเทเยจาเลยโลกะลุงกวนบงอเปญเวผิดเลยเปลี่ยนเมมันมล้วยดีตุสเวยูยาเมยอุสาโกกัจจมาเปยะเมเมกเปยยะตะพันด้วยจุญญังอีฉิเลียนเวเวฉิสวยเวจิฉิเลตะเมปาวะซงญะเลกวยยะมีมามะล้วยตารีအသက်တည်ရှိရဲ့လေပခက်နေမေဝေလေးလေး၍နီးလေပြင်းငုံအမအောင်လေးအကြောင်းမလျော်သုံးရဲ့ကြောကပုံစံညီလာရန်တွေ့ပြန်သောအမှန်ချစ်သူမကမှုပဲလေလေရှုသုံးတကယ်မို့ဤနောက်ဆုံးရောက်ခါမြို့ပြေရွာနေဆွေညာအများစွန့်ပဲရှာ၍သွားရအပြီလူမနည်းသည်တော်ဒီမြန်ရမြေတုတ်သန်၌ရောက်ပြောင်းမရှိမြုပ်နှံပြီးရေ6ပေတွင်ဝဲစင်းလင်းအိတ်ခါမလွဲပါဝဲမဲ့နေရနေကိုဆွေမြင့်မှခါစင်းရင်ပါလို့သင်္ခါရခြုံလောကီဘုံ၌โคลงวินสันปุถุชนโนโลกะรันโลเจ้าสุมุตต้องอยู่ลังกังแม่เกินชิยธรรมอวะวะโกนิญญามกวาจุสายาดิThank you.